ຊາວເນັດ ແລະ ແຟນຄລັບຕຳຫຼວດໄທ ແຫ່ສະແດງຄວາມເສຍໃຈຢ່າງສຸດຊຶ້ງ ກັບເຫດການເຄື່ອງບິນໜ່ວຍບິນຕຳຫຼວດພົນຮົ່ມຄ້າຍນະເລສວນຕົກ. ແມ້ສາເຫດຍັງໄມ່ແນ່ຊັດ, ແຕ່ຈາກເວັບໄຊຂອງກອງບິນຕຳຫຼວດ ລະບຸວ່າ ເຄື່ອງບິນແບບ DHC-6 400 ທວິນອອດໂຕ້ ຫຼື ທີ່ລຽກກັນໃນໝູ່ຕຳຫຼວດວ່າ ເຄື່ອງບິນທວິນອອດເຕີ ເປັນອາກາດສະຍານແບບທີ 36 ຂອງສຳນັກງານຕຳຫຼວດແຫ່ງຊາດ ເລີ່ມເຂົ້າປະຈຳການໃນປີ ພ.ສ. 2563 ເປັນຕົ້ນມາ ຈຳນວນສາມລຳ. ຄວາມສາມາດພິເສດເຄື່ອງບິນແບບລຸ້ນນີ້ ເປັນເຄື່ອງບິນໂດຍສານລຳລຽງອະເນກປະສົງຂະໜາດເລັກ ຜະລິດໂດຍບໍລິສັດໄວກິງແອ ປະເທດແຄນາດາ ໃຊ້ເຄື່ອງຍົນຈຳນວນສອງເຄື່ອງຍົນ, ມີລະບົບປະຕິບັດການບິນອັນທັນສະໄໝ, ສາມາດຂຶ້ນລົງໃນສະໜາມບິນໄລຍະສັ້ນໄດ້ສະບາຍໆ, ບັນທຸກຜູ້ໂດຍສານໄດ້ສູງສຸດ 19 ຄົນ ແລະ ສາມາດດັດແປງຕິດຕັ້ງຕຽງພະຍາບານໄດ້ສີ່ຕຽງ ພ້ອມເກົ້າອີ້ແພດ ແລະ ພະຍາບານ, ມີຄວາມເລັວເດີນທາງສູງສຸດ 182. ພາລະກິດຫຼັກຂອງເຄື່ອງບິນລຳລຽງທາງຍຸດທະວິທີລຸ້ນນີ້ ສາມາດດັດແປງຫ້ອງໂດຍສານໃຫ້ສາມາດໃຊ້ງານໄດ້ຫຼາກຫຼາຍພາລະກິດ ເຊັ່ນ ການສົ່ງກຳລັງທາງອາກາດ, ການສົ່ງບຸກຄົນສຳຄັນ, ການສົ່ງກັບສາຍການແພດ, ການລຳລຽງຍຸດໂທປະກອນ, ລວມເຖິງການຄົ້ນຫາ ແລະ ຊ່ວຍເຫຼືອ. ປະຈຳການຢູ່ທີ່ກອງບິນຕຳຫຼວດ ໃນພື້ນທີ່ສະໜາມບິນດອນເມືອງ ກຸງເທບ. ຊາວເນັດຂຸດສະເປັກເຄື່ອງບິນລຸ້ນນີ້ມີສອງລຸ້ນ, ລຸ້ນທີ່ມີຖານລໍ້ແບບປົກກະຕິ ແລະ ລຸ້ນຕິດທຸ່ນສຳລັບລ່ອນລົງໃນທະເລ. ຊາວເນັດພາກັນໄປສືບເສາະສະເປັກເຄື່ອງບິນດັ່ງກ່າວ ໄດ້ຮັບການຕິດຕັ້ງອຸປະກອນຕາມມາດຕະຖານຂອງເຄື່ອງບິນສາທິດເທັກໂນໂລຢີທີ່ຕິດຕັ້ງລະບົບຕວດການ ແລະ ຄວບຄຸມ, ແຕ່ໄດ້ປະຍຸກຂະໜາດໃຫ້ສາມາດຕິດອາວຸດ ຫຼື ຮາດພອຍ ມາດຕະຖານອົງການສົນທິສັນຍາແອັດແລນຕິກເໜືອ ຫຼື ນາໂຕ ໂດຍລະບົບການສື່ສານກັບອາກາດສະຍານຜ່ານວາຍຟາຍ ໄມ່ຕ້ອງເດີນສາຍເຄເບິນ ແລະ ໃຊ້ພະລັງງານຈາກແບັດເຕີຣີພາຍໃນຕົວ ຊຶ່ງມີອາຍຸການໃຊ້ງານລາວ 10 ຊົ່ວໂມງ. ສາມາດເລືອກຕິດຕັ້ງກ້ອງດິຈິຕອນໃນຕະກູນອັລຕຣາຟອກ ຫຼື ເຣດາ ລະບົບອັບລິງ ແລະ ດາວລິງ ເພື່ອສົ່ງຂໍ້ມູນໃຫ້ກັບພາກພື້ນດິນ, ລະບົບແຜນທີ່ແບບເຄື່ອນທີ່ໄດ້ອີກດ້ວຍ. ດັ່ງນັ້ນ ເຄື່ອງບິນລຸ້ນນີ້ຖືວ່າສາມາດພາລະກິດໄດ້ຫຼາກຫຼາຍ, ການບິນຕວດການເປົ້າໝາຍທາງອາກາດ ເພື່ອໃຫ້ການສະໜັບສະໜູນການປະຕິບັດພາລະກິດຂອງເຈົ້າໜ້າທີ່ຕຳຫຼວດ ຜ່ານລະບົບຄວບຄຸມ ແລະ ສັ່ງການລະຫວ່າງອາກາດສະຍານທີ່ມີຂີດຄວາມສາມາດໃນການຖ່າຍພາບທັງກາງວັນ ແລະ ກາງຄືນ ແລະ ໜ່ວຍຜູ້ໃຊ້ ແລະ ປະຕິບັດທີ່ສາມາດຮັບສັນຍານພາບຈາກອາກາດສະຍານໄປສະແດງຜົນໄດ້. ຊຶ່ງຄາດວ່າພາລະກິດທີ່ຈະນຳໄປໃຊ້ໜ້າຈະເປັນພາລະກິດກ່ຽວກັບການປ້ອງກັນ ແລະ ປາບປາມຢາເສບຕິດ, ການເຝົ້າຕວດ ແລະ ຈັບກຸມບຸກຄົນ ແລະ ຍານພາຫະນະທັງເຮືອ ແລະ ລົດຍົນ, ການເຝົ້າຕວດຊາຍແດນຂອງຕຳຫຼວດຕະເວນຊາຍແດນ ຫຼື ການສະໜັບສະໜູນການປະຕິບັດງານຂອງຕຳຫຼວດນ້ຳ ເປັນຕົ້ນ. ຕົວຢ່າງເຊັ່ນ ກອງບິນໄດ້ຈັດເຄື່ອງບິນແບບທວິນອອດໂຕ້ ສະໜັບສະໜູນພາລະກິດນຳຄະນະແພດ ແລະ ພະຍາບານໂຮງພະຍາບານຕຳຫຼວດ ເດີນທາງໄປຮັບອະໄວຍະວະຈາກຜູ້ປ່ວຍບໍລິຈາກອະໄວຍະວະສະໝອງຕາຍທີ່ໂຮງພະຍາບານສົມເດັດພະເຈົ້າຕາກສິນມະຫາລາດ ຈັງຫວັດຕາກ ເພື່ອນຳມາຜ່າຕັດປູກຖ່າຍໄຕໃຫ້ຜູ້ປ່ວຍໄຕວາຍໄລຍະສຸດທ້າຍຂອງໂຮງພະຍາບານຕຳຫຼວດ. ການປະຕິບັດພາລະກິດເປັນໄປດ້ວຍຄວາມລຽບຮ້ອຍ. ນອກຈາກນີ້ ກອງບິນຕຳຫຼວດຍັງມີເຮລິຄອບເຕີແບບເບລ ຍີ່ຫໍ້ສະຫະລັດ ມີປະຈຳການຈຳນວນສອງລຳ, ມີພາລະກິດສຳຄັນໃນການຂົນສົ່ງຜູ້ນຳປະເທດ. ຢ່າງລ່າສຸດ ສະໜັບສະໜູນພາລະກິດຂອງນາຍພູມທຳ ເວຊະຍະໄຊ ຮອງນາຍົກລັດຖະມົນຕີ ແລະ ລັດຖະມົນຕີວ່າການກະຊວງກະລາໂຫມ ພ້ອມຄະນະເດີນທາງໄປປະຕິບັດລາຊະການໃນເຂດພື້ນທີ່ຈັງຫວັດສະແກ້ວ ເມື່ອວັນທີ 11 ກຸມພາພັນທີ່ຜ່ານມາ ຫຼື ຈັດເຮລິຄອບເຕີສະໜັບສະໜູນພາລະກິດນຳສົ່ງຮ່າງສອງຕຳຫຼວດກ້າ ຄູສຸວິດ ແລະ ດາບຕຳຫຼວດໂດມ ຕຊດ ຜູ້ເສຍສະຫຼະປິດທອງຫຼັງພະ ເພື່ອເດັກຊາຍແດນໃຕ້ ສົມກຽດຜູ້ພິທັກສັນຕິລາດ ຈາກເຫດການຄົນຮ້າຍລອບວາງລະເບີດຕຳຫຼວດຕະເວນຊາຍແດນໃນພື້ນທີ່ອຳເພີສີສາຄອນ ຈັງຫວັດນະລາທິວາດ ກັບສູ່ບ້ານເກີດຈັງຫວັດພັດທະລຸງ. ເຮລິຄອບເຕີອີກລຸ້ນທີ່ກອງບິນຕຳຫຼວດມີໄວ້ປະຈຳການນັ້ນຄື ຮ H175 ເຄີຍນຳບິກນາຍພົນຢ່າງ ພົນຕຳຫຼວດເອກ ກິດຕິລັດ ພັນເພັດ ຜູ້ບັນຊາການຕຳຫຼວດແຫ່ງຊາດ ພ້ອມຄະນະເດີນທາງຕວດຈະລາຈອນ ຫຼື ໃຊ້ໃນການຊ່ວຍເຫຼືອພາລະກິດຄົ້ນຫາຊ່ວຍເຫຼືອຜູ້ປະສົບເຫດເຮືອອັບປາງ ໂດຍກອງບິນຕຳຫຼວດຮ່ວມກັບກອງຮ້ອຍກູ້ຊີບ ໃຊ້ເຮລິຄອບເຕີເບລ C29 ທຳການບິນຄົ້ນຫາກຳລັງພົນ ພົນລະເຮືອ ເຮືອຫຼວງສຸໂຂໄທ ບໍລິເວນຊາຍຝັ່ງທະເລ ພື້ນທີ່ອຳເພີສະຫວີລະແມ ແລະ ອຳເພີຫຼັງສວນ ຈັງຫວັດຊຸມພອນ ຫ່າງຈາກຊາຍຝັ່ງໄມ່ເກີນ 15 ໄມທະເລ. ມາຮ່ວມສະໜັບສະໜູນ Top News ນຳສະເໜີຄວາມຈິງໄດ້ແລ້ວວັນນີ້ ພຽງກົດປຸ່ມ Super Thanks ແລ້ວເລືອກຈຳນວນເງິນຕາມທີ່ຕ້ອງການໄດ້ເລີຍຄັບ. ຂອບຄຸນຄັບ.